ଘର ଭିତରେ କିଏ ଅଛ କିଏ? କିଏ ଡାକୁଛ? ମୁଁ ପାଇପି ବାଲା। ତମ ଜାଗା ମୁଣ୍ଡରେ ପାଇପି ସେଟ କରିବି। ତାପରେ ଖାଲି ଗଳ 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 ହୋଇ ବହିବ ପାଣି। ବୋଲା ଆମ ପାଣି ଖରାପ ହେଇଯାଇଛି ବୋଲି ତମେ କେମିତି ଜାଣିଲ? ଆମର ସିଏ ପଠେଇଥିବେ। ରୁହ ଖୋଲୁଛି। ଏ ଯାଏ ଖୋଲିନ ବେଗେ ଖୋଲ। ମୁଁ ପାଇପି ସେଟ କରିବି। ତାପରେ ଖାଲି ଗଳ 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 ବହିବ ପାଣି। ଖୋଲୁଛି ଖୋଲୁଛି। नाल नहीं कि बाल नहीं दुर्बल इलो गेली तू जेबेठू एका करी आसीचु ना हाथ को करिछि बड़ आउ दिन राति सारा फंका कल। नहीं 6 वर्ष बाहाघर हेलानी 6टा छुआ खेलेबा कथा ए घरे कोन कुआ कुआ शब्द शुभुनी। मोला से बुढ़ा खटी पारुनी खटी माछु चेष्टा करूची। ईरानी जापानी ऑस्ट्रेलिया सब प्रकार तेल यूज करतालानी हेले भी पारुनी। ये देखे नया ब्रांड इल्लो मला सापकु एते डंबर बजैले ये कोन उठिबो तार पर एक्सपायरी डेट पळेला। हौ हेला बुढ़ा कहूला कोन कोठी पानी बहुनी सेती पई आसीছে पाइप फिटिंग करिबा। कोन एठी करिबा ना तू जोठी कहिबू पाइप खुंदी एठी टाइट करिबी। तू तो मोड़िले खाली गळ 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 होई बहिबो पानी। होला होला खलुना ସେଇଟା ତ ଅଭୁଲା ଆଖିରେ ମୁଁ ଜାଣିପାରୁଛି। ତୋ କାନ ଆଖି ମୁହଁରୁ ମୁଁ ଜାଣିପାରୁଛି ତୁ ଶୋଷରେ ଏମିତି ବିକଳ ହଉଛୁ ପାଇପ୍ ଅଗଳ କାମୁଡ଼ି ଚିରାଇ ପକେଇ ଦବୁ। ପ୍ଲିଜ କାଢ କାଢ଼ିବି କାଢ କାଢ଼ିବି କାଢ ସେଇଟା ତ ଅଭୁଲା ଆଖିରେ ମୁଁ ଜାଣିପାରୁଛି। ମତେ ଭାରି ଶୋଷ କାଢ ଏଇଠି ଗେଲି କାଢ଼ିଲେ Puncha puncha como
କରି ସାରି ଗଲାଣି ନା ସେତିକି କରୁଛି ବେ କଣ କସ କସ ସାଉଣ୍ଡ ହଉଛି ବେ ଗଲି ଇଲୋ ଏ ଗଲି ଗଲି ତଳା ସେ ତାପରେ ପାଇପ୍ ଫିଟିଙ୍ଗ କରୁଛି କାହିଁ କବାଟ ବନ୍ଦ କରିଛୁ ବେ ଏବେ ଖୋଲେ ବେ ଏବେ କବାଟ ଖୋଲେ ଛାଡ଼ ସେ ବୁଢ଼ା ଆସିଲାଣି ଦେଖିଦେଲେ ମୋର ଜୀବନଟା ନେଇଯିବ ଛାଡ଼ ଇଲୋ ଗେଲି ମୁଁ ଏ ଅବସ୍ଥାରେ ଯିବି କୁଆଡେ